ନି କହ। ହାତୀବାରି ଏ, ଆଗକେ ଅଛେ ଇଟା। ଇଟା ଆମେ ଯୁଯୁମୁରାନୁ ଫିରୁଛୁଁ। ଇଟା ଆମେ ହାତୀବାରି ବୋଲି ଗୁଟେ ଜାଗା ଅଛେ, ଆଉ ସେ ଜାଗାକେ ପହଞ୍ଚିଛୁଁ। ଆଉ ଆଗକେ ଅଛେ ମାନେସର। ତ ଦେଖୁନ୍, ଇଟା ଆମେ ହାତୀବାରିର ବଜାରକେ ଆଇଛୁଁ। ଆଉ ବାଟେ ବଜାର ବସିଥିଲା, ଉତରିଛୁଁ ଆମେ। ଇଟା ବଜାର ଟିକେ ଦେଖାବି। କେତେ ଲେଖା ଗୋ ଟମାଟର? ଆଉ ଇନ ବହୁତ ସୁନ୍ଦର ସୁନ୍ଦର ଟମାଟର ଅଛେ, 20 ଟଙ୍କା ଲେଖା କେଜି କହୁଛନ୍। ଗାଜର କେତେ ଗୋ ଗାଜର? ଆଉ କୋବି? କୋବି 30 ରୁପିଆ। ଇଟା 1 କିଲୋ ଦେବେ। ଦିଅ, ଜରିଟାକେ ଦେବ। ବାଇଗଣ କେତେ ଲେଖା? 20 ଟଙ୍କା। ହଁ, ଯୁଖ। ହଏ, ର, ଧର। ଆଉ ଝୁନଗା ବିଡ଼େ ଦେଇଦିଅ, ଝୁନଗା ବିଡ଼େ ଦେଇଦିଅ। ଏଟା ଅଧା କେଜିକେ 30 ଟଙ୍କା। ଅଧା କେଜିକେ 30 ଟଙ୍କା। ପୁଟଲ 20 ଟଙ୍କା, ଭେଣ୍ଡି 20 ଟଙ୍କା, ଝୁନଗା 20 ଟଙ୍କା, ଜହ୍ନି 20 ଟଙ୍କା, 15 ଟଙ୍କା, କମଲା 5, 10, 20। ପକଡ଼ଲକେ 10, 5 ଦେଇଦିଅ। 5 ହେବା, 15 ଟଙ୍କା ହେବା ନାନୀ। 5 ନି ଖାଇବ। ନିଅ। ନିଅ, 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 ଆଉ ବେଶୀ ନିଅ। ଇଟା 10 ଟଙ୍କା ଲେଖା। ଇଟା 10 ଟଙ୍କା ଲେଖା, କେନ୍ତା 5 ଟଙ୍କା? 5 ଲେଖା ସେ ମୁହଁ ଆଡ଼େ ସବୁ। ଇଟା 5 ଲେଖା। ହଁ, ନିଅ। ଇ ଦୁଇଟାକେ ମୁଇଁ ନେସି। ନେଇ ଯାଅ ତୁମେ ଦୁଇଟା, ମୁଇଁ ଦୁଇଟା। ଏରା କି? ଏ ମାଖନ୍ ନିଅ। କାଁ ହେଲା? ମାଖନ୍ ଏଟା 10 ଟଙ୍କା ଦେ ଦେ। 10 ଲେଖା ନି ହେଇ, 5, 5। ଏ ମା, ହେଟା ନକହୁଥିଲା ଗୋ। ଇଟା କେତେ ଯାବ? ସେଟା ନକହୁଛି। 5 ଟଙ୍କା। ଇଟା 10 ଟଙ୍କା ଗୋ। ନା ଗୋ, ସେଟା ମା ନକହୁଛେ, ସେଟା। ଇଟା, ଏ ବାବା, କାକେର୍ କେତେ? 20 ଟଙ୍କା। ଏଟା ଦୁଇଟା ପଛେ ଭଲ ଅଛେ ନନି। କେନ୍ଟା? ଇଟା। ହେଟା ଗୋ, ହେଟା। ଇଟା? ହଁ। ଏ 10 ଲେଖା, ଇଟା 5 ଲେଖା। ଓହୋ। ଇଟା 5 ଲେଖା। ଧର। ଦେଖ ଟିକେ, ଇଟା କିଲୋ ଭିଡିଓ କରୁଛେଁ। ଆଚ୍ଛା। କହ। ମାଖନ୍ ଗୁଟେକେ 5 ଟଙ୍କା ଆର୍ ବାଇଗନ୍ 20 ଟଙ୍କା ଲେଖା କେଜି। ର। ଇଟା ଯେନ୍ ବଜାର ବସିଛେ, ଏଟା କେନ୍ ଗାଁ ଏ? ଇଟା ହାତୀବାଡ଼ି। ହାତୀବାଡ଼ି, ହାତୀବାଡ଼ି। ଆଚ୍ଛା, ଇ ହାତୀବାଡ଼ିରଟା କେନ୍, ମାନେ, ଜିଲ୍ଲାତେ ପଡ଼୍ସି? ସମ୍ବଲପୁର। ସମ୍ବଲପୁର। ଆଚ୍ଛା, ଇଟା ଆପଣ ଜଗେଇ କରି ଆନିଛନ୍ କି? ନିଜର ଚାଷ୍ କଲାଟା। ଚାଷ୍ କଲାଟା। ଆଚ୍ଛା। ଆଉ ଇ ବଜାର ସପ୍ତାହକ ଥରେ ବସ୍ସି କେଁ? ହଁ, ସପ୍ତାହକ ଥରେ ବସ୍ସି। କେନ୍ ଦିନେ ବସ୍ସି? ବୁଧବାର। ହଁ, ହଁ। ମୋର୍ ଲାଗି ଫେର୍ କେଜେ ବାଛ। ସାନ୍ ସାନ୍ଟା ବାଛ। ହଁ, କହ। ନା ଗୋ, ଶାଗ୍ କେନ୍ତା ଦଉଛ? ଇଟା ଜରି 10 ଟଙ୍କା ଦେସୁଁ। ଓହୋ। ବେଲେ ସବୁ ହପ୍ତା ଆନସ? ହଁ। ହେଟା ତୁମର ବାରି ଜଗେଇଛ କି? ହଁ, ଜଗାଇଛି ଆଜ୍ଞା। ଓହୋ। ତମର ନାଁଟା କାଏଁ କି? ଲେରମ୍ ଭଏ। ଓହୋ, ଆଚ୍ଛା। ଟିକେ ବହର। ହେଟା ବହରୁ ତ। ହଁ, 20 ଟଙ୍କା। କାକେର୍ କେତେ ଗୋ? 20 ଟଙ୍କା। ଆଚ୍ଛା, ତମର ବାରିର୍ କାକେର୍ ଏ କି? ବାରିର୍ କାକେର୍ ଇଟା। ହଁ, ହଁ। ଏଟା ତମେ ହପ୍ତାକ ଥରେ ଆନସ କେଁ କି ଗାଁନେ ବି ବିକସ? ଗାଁନ ବି ବିକସୁଁ, ହପ୍ତାକ ଥରେ ଆନସୁଁ। ଭେଣ୍ଡି କେନ୍ତା ଦଉଛ? ଭେଣ୍ଡି 20 ଟଙ୍କା ଲେଖାନ୍ କେଜି ହୋ। ଇ ବରତ୍ ମାନେ ଯେନ୍ ଆନିଛ ବିକି, ଇଟା ଆଉ କାଁ କାଣା ଆନିଛ ତାର୍ ସାଙ୍ଗେ ଟିକେ ବତ। ତମେ ବଣ୍ଟି କରି ଆନସ କି ତମେ ମେହେର୍ ଲୋକ୍ କେଁ? ଓହୋ। ବେଲେ ବୁନାବୁନି କରସ ଘରେ? କାଏଁ ନା କି ତମର୍ ନା? ପୁଟଲ୍ କେତେ ଲେଖା? ହଁ। ପୁଟଲ୍ 20 ଟଙ୍କା। ସୁନ୍ଦରଗଡ଼ ରାୟଡିହି। ମୂଲା? ମୂଲା 40। ଝୁନଗା କେତେ ଲେଖା ଗୋ? ଝୁନଗା କେତେ? 15। କହି ନାଇଁ ପାରୁ କାବୁ, ଖାଇ ନାଇଁ କାଁ ଘରୁ? ଘରେ ନାଇଁ ଦେଲେ ଖାଇବା। ଦେଶୀ ମିର୍ଚା, ଦେଶୀ ମିର୍ଚା, ପୁଟଲ୍ 20 ଟଙ୍କା। ଏନେ ଛାଣ ଯେ ସେଫ୍ଟି ପିନ୍ ଖୁଲିଗଲା। ଆରେ ତ ବେଗ୍ ବଡ଼ଟା ଗୋଟେ ଘିନ। କେନ୍ ଘିନବ? ଆଲୁ ଖାଲି ନେବ ରେ। ଦେଖ। ଏଟା, ଏଟା, ଏଟା। ଏଇ ଦିଆ ଛାନ୍ତି। ହେଟା ତ କହେଲି ବଡ଼ଟେ ବେଗ୍ ଘିନଲା ବୋଲେ ଇ। ଏଟା ବେପାରୀ ବେଗ୍ ହେ, ଏଟା ବଡ଼େ ବଡ଼େଟା। ସେ ଆଚମି ବଏଲାନ। ଫୁଲ୍ କେତେ ଲେଖା ଗୋ? ନାଇଁ, ତୁ ନୂଆପାଲି ଛୁଆ ବୋଲଛୁ, ଗୋଟେ ବାନ୍ଧ ସରପଞ୍ଚ। ହେନୁ ଗୁଟେ ଦସ୍ତଖତ, ଆମର୍ ଗାଁରେ ଗୁଟେ ଦସ୍ତଖତ, ତାର୍ ମାନେ ମୋର୍ ନାଁକେ ତାର୍ ମାନେ ସବୁ ଆଧାର କାର୍ଡ। ର, ପଏଠା ଭାଜିଛୁ। ସେନୁ ନାଇଁ ଲାଗି। ନି ଧୁଇ। ତୋର୍ ପଞ୍ଚାୟତର ଦରକାର। ହଁ। ଇଏ ଅଦର ବିରଜୁଗଡ଼ ପଞ୍ଚାୟତରଟା କାଇଁ ନେବୁ? ଗୁଟେ ଦେ। ନିଜର ପଞ୍ଚାୟତରଟା, ନିଜର ୱାର୍ଡ ମେମ୍ବରରଟା, କି ଆମ ପଞ୍ଚାୟତରଟା ଦେବୁ, ବିରଜୁଗଡ଼ ପଞ୍ଚାୟତରଟା ଦେବୁ। ବାଲେଶ୍ୱର ଛୁଆ ଦେଇଦେବେ। ନାଇଁ, ବାଲେଶ୍ୱର ନାଁରେ ଲେଖା।